གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕྱོགས་ནེ་སྤོར་ཊི་ལའིཊ་སྒྲིག་རིམ་སན་ཅེས་ལ་ཕུལ་ལིན་ཡོད་ཁན་ནི་དེ་རིང་ངི་ཁག་གི་ནང་ང་ཞ་ཏེ་ནེ་ཨེ་སིས་ཊེན་ཊ་ཌྲག་ཀོན་ཊྲོལ་ལར་ཨོ་ཕིས་ལ་ལེབས་ཏེ་ཡོད། ཏེ་ནེ་དེ་རིང་མེམ་ནས་རིན་བ་ནོ་ལེ་ཁོང་ཨེ་སིས་ཊེན་ཊ་ཌྲག་ཀོན་ཊྲོལ་ལར་བཞུགས་ཏེ་ནོག། ཏེ་ནེ་མེམ་ལེ་དང་ཉམ་པོ་ང་དང་གླེ་རྫོང་ངི་ནང་ང་སྨན་ནི་སྤུས་ཀ་གུན་ཀ་ཟུག་གི་ལེབ་བ། ཏེ་ནེ་སྨན་ནི་སྤུས་དག་ལས་ཁུངས་སི་ཕྱོགས་ནེ་བརྟག་དཔྱད་མཛད་དེ་ཏེ་ནེ་ང་དང་ཁྲོམ་སའི་ནང་ཀ་ཟུག་ཕིང་ང་མཛད་དེ་ཏེ་ཚང་མའི་སྐོར་ལ་ཞིབ་གསལ་རྒྱུས་ཅོ་མཛད་ཅེས་ཨིན། ཚང་མའི་སང་སྔོན་ལ་མེམ་ནས་རིན་བ་ནོ་ལེ་ང་ཞའི་སྒྲིག་རིམ་མི་ནང་དགའ་བསུ་ཞུ། ཇུ་ལེ་མེམ། ཡ་ཇུ་ལེ། ཇུ་ལེ། ཏེ་ནེ་ང་ནས་རིན་བ་ནོ་ཨེ་སིས་ཊེན་ཊ་ཀོན་ཊྲོལ་ལར་ཌྲགས་ཏེ་ནང་ལའི་སེན་སིང་ཨོ་ཐོ་རི་ཊི་ཡང་ཨིན་ལེ། ཀ་ས་ལེ། དག་ས་ཨེ་སིས་ཊེན་ཊ་ཀོན་ཊྲོལ་ལར་ང་དང་གླེ་གཅིག་ཀར་གིལ་ལ་གཅིག་ཡོད་ཡ་ལེ། ཀ་ས་ལེ། ཏེ་ནེ་མ་གར་ལའི་སེན་སིང་ཨོ་ཐོ་རི་ཊི་བོ་ང་པུ་ར་ཡུ་ཊི་ལ་དྭགས་སི་ཨིན་ལེ། ཀ་ས་ལེ། དག་ས་ཅི་ལའི་སེན་སི་ཅིག་གླེ་ཀར་གིལ་ཉིས་ཀའི་ནང་ང་དང་ཀར་བང་ཧ་ཏིག་པེ་ཏོ་ཏེ་ཚང་མ་ང་དང་ལའི་སེན་སི་བོ་གླེ་ཨིན་ན་ཨོ་ཕིས་ནེ་ཨི་ཤུ་ཆ་ནོག་ལེ། ཀ་ས་ལེ། ཏེ་ནེ་ངའི་ཌྲག་ཌི་པཱརཊ་མེནཊ་མ་Drug and Food Control Organization ཨིན་ནོག་ཡ་ལེ། ཀ་ས་ལེ། ཏེ་བོའི་ནང་ཝིང་ཉིས་ཡོད་ཀྱག། ཨེག་ཏོ་ཌྲག་ཝིང་དུ་སྲ་ཕུཌ་ཝིང་ཨིན་ནོག་ཡ་ལེ། ཏེ་ནེ་ངའི་ཌྲག་ཝིང་ངི་ནེ་རེ་གུ་ལེ་ཤན་བོ་ཨི་ཀ་ངའི་ལྟ་ནོག་ཡ་ལེ། ཨི་ཀ་དག་ས་ཏེ་སོང་པ་སང་ཏེ་ནེ་ཏེ་བོའི་ནང་ང་ངའི་དག་ས་ལས་པོ་ལའི་སེན་སི་ཏང་ཅེས་པོ་མེན་ལས་པོ་ཨིན་ནོག་ཡ་ལེ། ཀ་ས་ལེ། དག་ས་ངའི་པྲའི་ཝེཊ་ཨ་ཟུག་གུན་ན་ཤོབས་གུན་ན་ལའི་སེན་སི་ངའི་ཨི་ཀ་ནེ་ཨི་ཤུ་ཅོ་ནོག། ཏེ་ཏེའི་ནང་ཉམ་པོ་ངའི་གླེ་ཙམ་ཞིག་སྨན་གུན་གོར་མེནཊ་སབ་ལའི་ལེ་བོ་ར་ཊོ་རི་ཡ་པྲའི་ཝེཊ་ལེ་བོ་ར་ཊོ་རི་ཏེ་ཚང་མའི་ཀ་ངའི་ཀོ་ལི་ཊི་བོ་ཅེག་ཅོ་ནོག། ཀ་ས་ཀ་ས། ཏེ་ནེ་དག་ས་མེམ་ལེ་མོལ་ལ་མཛད་པ། ངེ་ཞའི་ཕྱག་ལས་གཙོ་བོ་ཧ་ལ་ཚང་མའི་སང་ཁག་ཅན་བོ་ཏེ་ནེ་ངེ་ཞའི་ལའི་སེན་སི་སལ་ཅེས་པོ་ཨིན་མོལ་ལ། ཏེ་ནེ་ང་དང་སྨན་བཙོང་ཁན་ནི་དག་ས་ང་དང་ཚོང་ཁང་མ་མང་པོ་ཞིག་རྒྱས་ཏེ་ཡོད་དེ་ནོག། གྲངས་ཀ་མང་པོའི་ནང་ཡོད་དེ་ནོག། ང་དང་ལ་དྭགས་སི་ང་དང་ཁྲོམ་ས་གུན་གཅིག་པོ་མན་པ་ང་དང་གམ་ཡུལ་ཆུང་ཆུང་གུན་ནི་ནང་སྨན་བཙོང་ཁན་ནི་ཡང་ཀེ་མིསཊ་ཟེར་ཏེ་པེས་ཡོང་འདུག་པ་ལེ། ཏེ་ནེ་ངེ་ཞའི་ལའི་སེན་སི་སལ་ལ་ན་ཡང་པོ་གོ་མ་གོ་མ་ཀ་ཁོང་གུན་ལ་ཅི་ཅི་རིགས་ཚང་དགོས་ས་ནོག། ཅི་རིགས་ཁོང་ནི་ན་ཨ་ཟུག་ཡོང་དགོས་ས་ནོག་ལེ། འོ་ཏེ་སྐོར་ལ་ཞིག་ཏེ་ནེ་ཏེ་བོའི་ནང་ལའི་སེན་སི་པོ་གོ་མའི་ཀ་པྲི་རི་ཀུ་ཟིཊ་པོ་གོ་མའི་ཟུག་པོ་གོ་མ་ད་དགོས་དོན་པོ་ང་དང་ཇེ་སེ་དག་ས་སྨན་ཏང་ཁན་བོ་ཨེག་ཕར་མ་སིསཊ་ཧོ་ཏ་ལེ། སོང་པ་སང་ཏེ་ཕར་མ་སིསཊ་པོ་ཧ་ཏི་ཞིག་ག་ལ་སྨན་ཅིག་ཏང་ན་བོ་རེ་ཇིས་ཊརཌ་ཧོ་ན་ཅ་ཧིཡེ། ཀ་ས། སོང་པ་སང་རེ་ཇིས་ཊྲེ་ཤན་རེ་ཇིས་ཊརཌ་ཕར་མ་སིསཊ་ཡོང་དགོས་ས་ནོག། ཀ་ས། जो भी यहाँ जैसे प्रैक्टिस करता है या प्राइवेट या गवर्नमेंट है ना, སུ་ཞིག་ལས་ཅོ་ན་ཕར་མ་སིསཊ། That should be ཁོང་ཏེ་ན་སི་ཊེཊ་ཉམ་པོ་རེ་ཇིས་ཊརཌ་ཡོང་དགོས་ས་ནོག། ཏེ་དག་ས་ང་དང་ཨིན་ན་ཕར་མ་སི་ཀའུན་སིལ་ལེ་ན་གླེ་ན་ཙམ་ཞིག་ཧ་ཏི་ཡོད་ཏེ་ཀ་ཕར་མ་སིསཊ་དུག་སྟེ་ཡོད་ཡ་གོར་མེནཊ་में जो फार्मासिस्ट काम करते हैं वो सारा रजिस्टर्ड है ལེ། རེ་ཇིས་ཊྲེ་ཤན་ཡོང་ནོག། སོང་པ་སང་གོ་མའི་ཁག་ཅན་ལས་པོ་ལའི་སེན་སི་པོ་ནེ་ན་ལ་ཕི་ཡ་एक रजिस्टर्ड फार्मासिस्ट होना चाहिए। फिर दूसरा एक दुकान हट्टी का हट्टी ཏང་ཏེ་ཧ་ཏི་བོ་ཡོང་དགོས་ས་ནོག། ཧ་ཏི་བོ་ཛ་རུ་རི་ནོག་ཡ་ལེ། ཏེ་ཏེ་ཧ་ཏི་བོའི་ནང་पूरा जो भी पहले हम चेक करते हैं कि एप्लीकेशन ལེབ་བ་ནང་साइट प्लान བོ་ལེབ་བ་ནང་रजिस्टर्ड फार्मासिस्ट དུག་ཟེར་ནང་फिर पूरा दुकान का चेक होता है कि वो एक दुकान में जहाँ दवाई रखना है वो पूरा फर्निश དུག་ག་མི་རུག་ལག་མོ་དུག་ག་མི་རུག་सीमेंटेड है कि नहीं, डस्ट प्रूफ है कि नहीं, वो सारा पहले हम वो चेक करते हैं। ཀ་ས་ལེ། ཏེ་བོ་ཡོང་། ཀ་ས་ལེ། ཏེ་ནེ་དག་ས་ད་ངེ་ཞའི་ཕྱག་ལས་མཛད་དེ་རིང་ལ་ཏེ་ནེ་ངེ་ཞ་མང་པོ་ཞིག་གཟིགས་ཏེ་ཡོད་འགྲོ་པ། ཚང་མའི་རེ་ཇིས་ཊྲེ་ཤན་ཅོས་ཏེ་ཡོད་ཁན་གུན་ནི་ཏེ་ནེ་ཚོང་ཁང་གུན་ཁྲིག་རྒྱལ་ལ་ད་ཁོ་ནི་དག་ས་ཚད་གཞི་ངེ་ཞའི་བོར་ར་མཛད་དེ་ཡོད་དོ་ནོག་པ། ཏེ་ནང་འདྲ་འདྲ་ཡོང་ང་ནོག་ལེ། ཏེ་ནེ་ཡང་ང་དང་གཞུང་གཞུང་ང་ཡང་ངེ་ཞའི་ཨི་ཀ་གཟིགས་རྟོག་མཛད་ད་སྐྱོད་ད་ནོག་ཨི་སྨན་ནི་ཚོང་ཁང་གུན་ལ་ལེ། ཏེ་ནེ་ང་ཡ་ཨི་ཀ་पूरा जो भी चाहे प्राइवेट दुकान हो चाहे गवर्नमेंट सप्लाई जो भी दवाई आता है ཏེ་ནེ་ང་ཡ་ཨི་ཀ་पूरा चेक ཅོ་ནོག་ལེ། ཀ་ས། जो भी दवाई प्राइवेट में बिकता है या गवर्नमेंट में लोगों को देते हैं, गवर्नमेंट में तो सेल नहीं होता है लेकिन वहाँ पे भी हम ང་ཡ་सैंपल ནེ་ན་ནོག་ལེ། ཀ་ས། ཏེ་ནེ་ཏེ་བོའི་ནང་ཀོ་ལི་ཊི་ཅེག་ཆ་ནོག་ལེ། प्राइवेट से भी सैंपल जाता है ཆ་ནོག་ཡ་ལེ། ཏེ་गवर्नमेंट ནེ་ཡང་सप्लाई ཨ་ཟུག་སེམ་པལ་ཆ་ནོག་ཡ་ལེ། ཏེ་ནེ་उनका टेस्ट क्वालिटी चेक होके ཡོང་ནོག་ཡ་ལེ། ཡོངས་པ་སང་ཏེ་ནེ་ང་ཏང་ཏེ་ཀོ་ལི་ཊི་फिर उसमें पता चलता है कि दवाई क्वालिटी བོ་ཁྲིག་དུག་ག་མི་རུག་ཟེར་ཁན་བོ་ང་ཏང་ཨ་ནི་རི་པོརཊ་ལེབ་བ་ནོག་ལེ། ཏེ་རི་པོརཊ་ཇོ་ཁྲིག་ཡོད་ཁན་བོ་ང་ཏང་as such ཨིན་ཕོརམ་ཅོ་ནོག། ཁྲིག་མེད་ཁན་བོ་ང་ཏང་ཨིན་ཕོརམ་ཅོ་ནོག་ལེ། ཏེ་ནེ་ཨིན་ཕོརམ་ཅོས་ཏེ་ཀ་ནེ་ང་ཡི་སེམ་པལ་ནེན་ཏེ་ཡོད་ཁྲིག་མ་བིན་ཁན་བོ་फिर उसका फिर रूटीन ཀ་ཟུག་ཤ་ང་ཡི་ཨིན་ཝེ་སི་ཊི་གེ་ཤན་ཅོ་पहले जहाँ से दवाई བོ་ཁྲིག་མ་བིན་ཁན་བོ་ང་ཡི་ཏེ་ནེ་ཀོ་ལི་ཊི་བོ་ཨ་ཟུག་སྨན་བོ་ལུས་ཏེ་ཡོད་ཁན་ཀ་བེཆ་བོ་ཁྲིག་མ་བིན་ཏེ་བོ་ང་ཡི་སིས་ཅོ་ནོག། ཏེ་ནེ་སིས་ཅོས་ཏེ་ནང་फिर उसका फिर जहाँ पे भी ये दवाई अवेलेबल है वहाँ सारी जगहों से उसको ལོགས་ཏེ་ཁྱོང་ནོག་ཡ་ལེ། ཁྱོངས་ཏེ་ནང་फिर उसको वापस लाते हैं। गवर्नमेंट का सप्लाई हो तो सारे PHC, CHC centres को ये लोग स्टोर कीपर के थ्रू, सीएमओ के थ्रू या एमएस के थ्रू इंफॉर्मेशन जाता है, वापस आ जाते हैं, फिर उसका सीज होता है। ཁ་ས་ལེ། ཏེ་ནེ་ངེ་ཞེ་ཡི་ཕྱག་ལས་མཛད་དེ་རིང་ལ་ཏེ་ནེ་ཨི་ཙོགས་གནས་སྐབས་ཤིག་བིང་ཏེ་ཡོད་འགྲོ་བ་འོང་ལེ། ཏེ་སྐོར་ལ་ཞིག་མོལ་ལ་མཛད་ན། ཨོ་ཏེ་ནེ་ང་ཡ་ལེ་ན་པྲའི་ཝེཊ་མེ་སེ་བི་ང་ཡ་ཕེལ་ཆ་རུག་ལེ། ཁ་ས་ལེ། सब स्टैंडर्ड བིང་དུག་ལེ། जो स्टैंडर्ड के हिसाब से नहीं होता है མེད་ཁན་ཡོང་དུག་ལེ། ཏེ་ནེ་གོར་མེནཊ་ནང་ནེ་ཡང་not of standard quality ཡང་མང་པོ་བིང་དུག་ལེ། ཁ་ས་ལེ། ཏེ་ནེ་ཏེ་གུན་ངའི་ཨེག་དམ་जब हमें उसका पता चलता है कि ये not of standard है, उसी टाइम हम लोग उसको सीज करते हैं ले। ཁ་ས། ཏེ་ནེ་आगे प्रोसीजर उसका चलता है ले, और वो फिर सारा उसमें चेन में जहाँ से भी वो दवाई आया है तो वहाँ तक इन्वेस्टिगेशन होके फिर उसके बाद ཨི་བོ་ན་कोर्ट में, कोर्ट ཨེ་ན་ཏེ་ནེ་ཨི་བ་ཀམ་པླེན་ངའི་བཏང་ནོག། फिर उसके बाद वो पूरा कार्रवाई होता है उसका। ཁ་ས་ལེ། ཏེ་ནེ་ཨི་ཚིར་ཀ་བོའི་ནང་ང་ངེ་ཞེ་ཁྲིམས་ཁུངས་ཚུགས་པ་ཁྱེར་ཆ་སེ་ཨ་ཟུག་ཡོང་ང་ནོག་ལེ། ཨོ། ཚིར་ཀ་ད་གལ་ཏེ་སྐ་དོ་སྨན་ནི་སྤུས་ཀ་བོ་ང་ཏང་ཚད་ཅིག་ཅོས་ཏེ་ཡོད་ད་ནོག་པ། ཏེ་བོ་ནེ་ཡང་པོ་འགྲན་ཟླ་ཆ་མེད་ན། ཏེ་ནེ་ང་ཏང་ཁྲིམས་ཁུངས་ཚགས་པ་ངེ་ཞེ་ཁྱེར་ཏེ་ངེ་ཞེ་ཏེ་ཚགས་པ་ལ་ཚིར་གུན་འགྲུལ་ལ་ཁྱེར་ ངའི་འགྲུལ་ལ་ནོག་ལེ། पूरा कोर्ट तक जाता है। कंप्लेंट तो ངའི་पूरा रिटेलर जैसे अगर प्राइवेट में ये होता है तो प्राइवेट ནེ་རི་ཊེལ་ནེ་བཏང་སྟེ་མེ་ནུ་ཕེག་ཅ་རར་ཚགས་པ་ངའི་पूरा in the chain ངའི as a accused ངའི་ཅོ་ནོག་ལེ། और कंप्लेंट हम लोग कोर्ट में फाइल करते हैं तो उसका पूरा बाज़ाब्ता क्रिमिनल में ये जाता है ले। སྨན་བོ་སྨན་ཨེ་ན་ཨ་ཟུག་ཡོད་ན་सब स्टैंडर्ड བིང་ན་तो इसका पूरा क्रिमिनल प्रोसीजर चलता है। ཁ་ས་ལེ། ཏེ་ནེ་སྨན་ནི་སྤུས་ཀ་བོ་སྤུས་དག་པོ་དུག་ག་མི་རུག་ཏེ་བོ་གཟིགས་ཤེས་ལ་ངེ་ཞེ་ང་ཏང་ར་ལེ་ནང་ང་ཡོད་དེ་ནོག་ལེ་བརྟག་དཔྱད་ཁང་། ཏེ་བོ་བརྟག་དཔྱད་མཛད་ད་ལ་ངེ་ཞ་ལེ་ནི་ཕི་ལོག་ག་བཀལ་དགོས་ས་དང་ཅི་ནོག་ལེ། དག་ས་ང་ཏང་ལེ་ནང་ང་as a drug and food laboratory མ་ནེ་མེད་དེ་ནོག་ཡ་ལེ། དག་ས་ངའི་ཙམ་ཞིག་ལེ་བོ་སྨན་གུན་ངའི་ཨི་ནང་ནེ་སེམ་པལ་ནེ་ན་ཡེ་པུ་ར་ཕི་ལོག་ག་ང་ཏང་ལེ་བོ་ར་ཊི་ནོ་ཊི་ཕའིཌ་ཡོང་ནོག་ཡ་ལེ། རང་ག་ང་ཏང་ནོ་ཊི་ཕའིཌ་ལེབ་ཟེར་ན་བཀལ་ལ་ནོག། དག་ས་སེམ་པལ་ལེ་བོ་ར་ཊི་རིས་ ཨོ་ཏེ་ནེ་ང་ཏང་ལེ་བོ་ར་ཊི་རིས་གུན་ནོ་ཊི་ཕའིཌ་ཡོད་དེ་ནོག་ཡ་ལེ། ལེ་ཌྲག་अलग अलग ལེ་བོ་ར་ཊི་རིས अलग अलग ཀེ་ཊ་གོ་རི་མ་ནེ་ཕི་ནོ་ཊི་ཕའིཌ་ཡོད་དེ་ནོག། ཏེ་དག་ས་ང་ཏང་ལེ་ནང་ང་ Drug and Food Laboratory 16 Colony ཡ་སིག་ཡིན་ཡོད་ཡ་ལེ། ཁ་ས་ལེ། तो उसका स्टील स्ट्रक्चर खड़ा हो चुका है तो ये इंशाल्लाह आगे फिर ཁ་ས་ལེ། ང་ཏང་འགྲུབ་ཡིན། ཁ་ས་ལེ། འཆར་གཞི་མང་པོ་ཞིག་འགོ་འཛུགས་མཛད་དེ་ནོག། ཏེ་ནང་ནེ་ཅིག་ཅིག་ང་ཏང་ཇན་ཨོ་ཤ་དི་ཟེར་ཏེ་ཇན་ཨོ་ཤ་དི་ཀེན་དར་ཟེར་ཏེ་བཙུགས་ཏེ་ཡོང་དུག་པ་ལེ། ན་ས་ན་སེ་ཀ། ཏེ་ཀ་ང་ཏང་སྨན་གུན་རིན་ཁེ་མེ་ཀ་ཐོབ་བ་ནོག། ཨིན་ནའང་སྨན་ནི་ནང་ཀ་ཟུག་རྫས་སྦྱོར་རི་དགོས་ཤེས་ཨིན། ཏེ་གུན་འདྲ་འདྲ་ཡོད་དེ་ནོག་མོལ་ཏེ་ང་ཏང་བཙོང་ཨིན་ནོག། ད་འོ་ཏེ་ཇན་ཨོ་ཤ་དི་ཀེན་དར་གུན་གལ་ཏེ་སྐ་ཏོ་སུ་ཞིག་གི་སྨན་ནི་ཚོང་ཁང་ཞིག་པེན་བསམ་ན། ཏེ་ཁོང་གུན་ནི་ལའི་སེན་སི་ནེ་ཅེས་པོའང་ཉེ་ཞ་གུན་ནང་ཉམ་པོ་འབྲེལ་མཛད་དགོས་ཏེ་ནོག། ཏེ་ཀ་ཚིར་ཀ་ཀ་ཟུག་ཞིག་ཡོད་དེ་ནོག་ལེ། ཏེ་བོ་ཨིན་ན་जहाँ पे भी दवाई ང་ཏང་ཀ་ཇ་ག་ཞིག་ཀ་जहाँ सेल होता है ལེ། ཁ་ས། सेल स्टॉक ཆ་ཏེ་བོ་उसको लाइसेंस དགོས་ས་ནོག་ལེ། ཁ་ས། སོང་པ་སང་ཇན་ཨོ་ཤ་དི་སི་ཊོར་རི་ཀ་ཀམ་རེཊ་རི་ཀ་ཐོབ་བ་ནོག་སྨན་གུན། लेकिन वहाँ पे भी सेल ཆ་ནོག་ལེ། ཁ་ས། སོང་པ་སང་ཏེ་ནེ་जहाँ सेल होता है ཏེ་ཀ་ལའི་སེན་སི་ཟ་རུ་རད་ཡོད་ནོག། ཏེ་ནེ་ཏེ་ལའི་སེན་སི་པོ་སུ་ཞིག་གི་ནེ་ནང་ཉན་ན་ནོག་བོ་प्रधान मंत्री जन औषधि केंद्र ཨིན་ནོག་ཁ་ས་ཡ་ལེ། ཁ་ས། སོང་པ་སང་ཏེ་ནེ་ཏེ་ནང་ང་ཨིན་ན་ཙོགས་ལ་जैसे प्राइवेट दुकानों को हम लाइसेंस देते हैं, ཁ་ས། उसमें भी सेम प्रोसीजर होता है, लेकिन इनका अपना एक नॉर्म्स है। ཁ་ས། ཀ་བོ་ན་ཁོང་ལ་ཨ་ཟུག་ཉམ་པོ་प्रधान मंत्री ཨ་ཟུག་ཉམ་པོ་उसमें एमओयू में वो करना पड़ता है। ཁ་ས། ཏེ་པྲོ་སི་ཇར་བོ་ཅོས་ཏེ་ན་फिर लाइसेंस जैसे हम प्राइवेट दुकान को བཏང་ནོག་ཏེ་ན་ཙོགས་ལ་ཨི་བང་ང་ཏང་ཡང་ཇན་ཨོ་ཤ་དི་ཀེན་དྲ་བཏང་ནོག། ཁ་ས་ལེ། ཏེ་ནེ་ད་ང་ཏང་ལ་དྭགས་སི་ནང་ཨིན་ན་ལེ་དབྱར་རི་ནམ་ཟླ་གུན་ནི་ནང་དམིགས་བསལ་ལེ་ཧ་ལ་ལེ། ང་ཏང་སྨན་བཙོང་མཁན་ཕི་ལོག་ནེ་ཨིན་ན་ཟུག་ཡོངས་ཏེ་ཏེ་ནེ་གུར་རིགས་བཏང་སྟེ་ང་ཏང་སྨན་བཙོང་མཁན་མང་པོ་རིགས་མཐོང་དུག་པ། ཏེ་གུན་ནང་ཉེ་ཞའི་གཟིགས་རྟོག་མཛད་ད་ནོག་ལེ། ད་ཏེ་བོའི་ནང་ངའི་ལྟ་ནོག་ཡ་ལེ། ཏེ་ནེ་ཏེ་བོའི་ནང་ཁོ་ནེ་जैसे एडवर्टाइजमेंट ཅོ་དུག་མ་ནེ་जैसे आप गोरा हो जाएगा, ཁ་ས། རིང་མོ་ཆ་ནོག། ཏེ་ནེ་ཏེ་ཟུག་ཅ་ལག་གི་ཀ་ཁོ་ནེ་ཨེཌ་ཝར་ཊའིཛ་མེནཊ་བཏང་ཉན་ན་མ་ནོག་ཡ་ལེ། ཆོག་མེད་ཅ་ཆོག་ག་མ་ནོག། ཏེ་ནེ་ཏེ་ཟུག་ཨ་གར་ང་ཏང་ཀམ་པླེན་རིགས་ཡོད་ན་དག་ས་ང་ཡ་ Drug and Magic Remedies ཟེར་ན་ང་ཡ་ཨིན་ན་ཏེ་ན་ཨོ་ཐོ་རི་ཊི་ཨིན་ལེ། तो उसमें हम उनको बुक कर सकते हैं। ཁ་ས། སོང་པ་སང་ཡ་མི་མང་ལ་ཏེ་ཙོགས་སེ་ཡང་ཀམ་པླེན་རིགས་ཡོང་ན་ང་ཞའི་ Drug and Food Department ལ་ང་ཞའི་ཀོན་ཊེཀ་མཛད་ན་འགྲིག་ཁ་ས་ལེ། ད་མི་མང་མང་པོ་ཞིག་ཨིན་ན་ཚུ་ང་ཏང་ཅི་ད་མོལ་ལ་ནོག་པ། ད་ཡང་གུར་བཏང་སྟེ་སྨན་བཙོང་མཁན་གུན་ལེབ་དུག་ཟེར་ཏེ་མོལ་ཅེས་སུ་ཞིག་ཨིན་ནའང་མོལ་མོལ་དུག་པ། ཡང་ཧྲུག་གཞི་ཅོ་ས་བོ་ཀ་རུ་ཡོད་མེད་པོ་ཁོང་ལ་མཁྱེན་ན་མེད་ན་ད་ངེ་ཞའི་ངའི་ drug and, drug, ཏེ་ན་ཨམ་ད་མི་འདྲ་རིགས་ཡང་བཏང་སྟངས་ན་जैसे མ་ནེ་ ཇོ་ཅིས་ཀིའོར་ང་ཏང་ཨི་ས་མ་ནོག་པ་ལེ། ད་ཡང་ཏེལ་ཅིག་སྐུས་ཏེ་ཟུག་ཤིག་ཆད་ན་མི་ཡང་ཁྱུག་ཅེས་ཤིག་ཡོང་དེ་དུག་ཤིག་ཅལ་བོ་ཀིའོར་ཧོ་སག་ཏ་ཧོ་ག། ལེ་ཀིན་མི་འདྲ་མི་འདྲ་ཇེ་སེ་ཀླེམ་ཅོ་ནོག་པ་ལེ། बिल्कुल ठीक हो जाएगा, लंबा हो जाएगा या कुछ हो जाएगा। ཏེ་ཚང་མ་ཨ་གར་ཁོའི་མ་ནེ་ཨེཌ་ཝར་ཊའིཛ་མེནཊ་ཅོས་ཏེ་ཟུག་ཅོས་ཏེ་བེ་ནར་བཏགས་ཏེ་ཀུ་ཅོ་བཏང་ན་ཏེ་ཅི་ནི་ཅི་ཀམ་པླེན་ཅོ་ན་ཉན་ཏེ་ནོག་ཡ་ལེ། ཏེ་ནེ་ཡང་མང་པོ་ཚོར་ཅེས་ལ་ཀུར་བཏང་སྟེ་ཚོང་ཁང་གུན་ནི་ལ་ཁོ་ནི་ཨི་ཚོང་ཁང་པོ་བཏང་ནའང་འགྲིག་ཟེར་ཏེ་ཡང་གཞུང་གི་ཕྱོགས་ནེ་གནང་བ་རིང་ནན་ཏེ་ཡོང་ཡོང་ང་ཞུ་རུག་པ་ལེ། མང་པོ། ད་ཏེ་འོ་ཙོགས་སེ་ཡོང་ང་ན་ང་ཡ་ཟ་ཞིག་གི་ཟུག་ཆ་རུག་ཡ་ལེ། ད་ང་ཡ་ཧམ་ནེ་ཌི་སི་ཨ་ཟུག་ཀ་ནེ་ང་ཡ་ཆེན་མོ་ནེ་ཀ་ནེ་པར་མི་ཤན་ནན་ཏེ་ཡོད་འོ་ཟུག་ཟེར་ཀ་ནང་ཡང་ཁོ་ཡོང་དུག་ཡ་ལེ། ཡོངས་པ་སང་ཏེ་ནེ་ཏེ་བས་ན་འོ་ཏེ་ང་ཡ་ཟ་ཞིག་འོ་ཏེ་སྐ་ལ་ཟ་ཞིག་པྲོབ་ལེམ་ཙོགས་ཤིག་ཆ་རུག་ལེ། ཀ་ས་ལེ། ད་ཨ་མེམ་ལེ་ཏེ་ནེ་ང་ཏང་ད་སུ་ཞིག་ན་ང་ཏང་ནམ་ཞིག་ན་ང་ཏང་མན་ནི་དགོས་འདོམས་ཤིག་ཆ་ཤེས་ཆ་སེ་ནོག། ཏེ་ནེ་ང་ཏང་མན་ཞིག་ཉོ་ཨ་ཆ་ན་ཡང་པོ་མན་ནི་ཚོང་ཁང་པའི་ཀ་ནེ་ང་ཏང་མན་ཉོས་ཏེ་ནང་ཉམ་པོ་བིལ་ནན་ཅེས་པོ་མ་ཁག་ཅན་ནི་ནོག་མོལ་དུག་པ། ད་གལ་ཏེ་སྐབས་དུ་ང་ཏང་ཏེ་མན་པའི་ནང་སྐྱོན་ཅིག་ཡང་ང་ཏང་ཏེ་མན་པའི་བཞག་སྟེ་ང་ཏང་གཟུགས་པོའི་ཀ་ཁྱབ་ངན་པ་ཞིག་ལེབ་ཏེ་ཡོད་ན་སྟིང་ནེ་ང་ཏང་ཧྲུག་ཞི་ཅོ་ལ་ཀ་ནེ་མན་ཉོས་པིན་ཟེར་ཏེ་ང་ཏང་ཤུ་གུ་ཞིག་སྟན་རྒྱུ་ཡོང་དགོས་ས་ནོག་མོལ་དུག་པ་ལ། ཏེ་ང་ཏང་མི་མང་སུ་ནི་མན་ཅིག་ནམ་ཞིག་ཉོ་ནང་ཤུ་གུ་ཉམ་པོ་ནན་ཅེས་པོ་ཙམ་ཞིག་ཁག་ཅན་ནི་ནོག། ཏེ་ནེ་ང་ཏང་གོ་མ་ཏ་ར་ཅིག་ཏེ་འོ་ནོག་ཡ་ལེ། མི་མང་ས་ངེ་ཏེ་འོ་ཟེར་ར་ལ་མ་ཁག་ཅན་ཚོར་ར་རག། ཏེ་བས་ན་ང་ཏང་གོ་མ་གོ་མ་ཏ་བེ་སེ་ཡང་ཌོག་ཊར་ར་ང་ཏང་སྟན་ཏེ་ཧ་ལ་ཌོག་ཊར་རི་ཀ་ནེ་ཅེག་ཨབ་ཅོས་ཏེ་མ་ནེ་མན་བོ་ཨིན་ན་ཟུའི་ཡུས་ཅོ་ཅེས་པོ་ཁོ་རང་མ་ནང་ཁྲིག་མ་ནོག་ཧ་ལ་ལེ། ཏེ་འོ་ཏེ་མེ་ཐོ་ཨང་ཨ་ཟུག་ཆ་ཨང་མི་རུག། ཏེ་ནེ་མི་གུན་ནེ་ཨི་རེ་ཤ་ནལ་ཡུས་དག་ས་མི་འདྲ་མི་འདྲ་ཆ་ནོག་མན་གུན་ལ་ཧ་ལ་ལེ། གོ་མ་ཏ་མང་སེ་ཁག་ཅན་བོ་མི་མང་ས་ཏེ་འོ་དུག་གི་པི་རི་སི་ཀི་རིབ་ཤན་མེད་དེ་གོ་མ་ཏ་ཌོག་ཊར་ར་སྟན་ཏེ་པི་རི་སི་ཀི་རིབ་ཤན་ནི་ཁྱོངས་ཏེ་མ་ནེ་མན་བོ་དོ་ནང་མི་དོན་ཅེས་ཧ་ལ་ལེ། ཏེ་སྟིང་ནེ་ངའི་པུ་ར་སི་ཊིག་ངའི་ཀེ་མིསཊ་གུན་ལ་ཟུག་བཏང་སྟོད་ཀྱག་ཨིན་སི་ཊྲག་ཤན་བཏང་སྟོད་ཀྱག་ཡ་ལེ། པི་རི་སི་ཀི་རིབ་ཤན་མེད་དེ་མན་མ་ནེ་བཙོང་ང་ཟ་ཅེས་མ་ནོག་ཧ་ལ། ཏེ་ནང་ཉམ་པོ་ཏེ་ནང་ནའང་མན་མང་ཆེ་བའི་ནང་ཀེ་ཊ་གོ་རི་ཁ་ཅིག་ཡོད་ཀྱག་ཡ་ལེ། ད་ཇེ་སེ་དག་ས་ང་ཏང་ཤེ་ཌུལ་ H1 ཟེར་ར་ནོག་ཧ་ལ་ལེ། ཏེ་ཤེ་ཌུལ་ H1 ནི་ནང་ཧེ་བིཊ་ཕོར་མིང་ཨང་ཡོང་ནོག། ཨེན་ཊི་བའོ་ཊིགས་ཨང་ཡོང་ནོག་སོང་ལེ། སོང་པ་སང་ད་ཏེ་མན་གུན་ལ་པུ་ར་ཨ་ཟུག་ཅེག་ཆ་ནོག། ཏེ་ཀ་ཧ་ཏི་ཀ་ངའི་ཙམ་ཞིག་མན་ཁོ་ཨིན་གོ་མ་ཏ कितना सप्लाई उसको आया, जैसे 10 बॉक्स आया तो आपने 10 बॉक्स किससे लाया? ཏེ་ནེ་ 10 བོགས་པའི་ནང་ནེ་ཉེ་རང་ཏེ་ནང་ནེ་ 5 བོགས་སེལ་སོང་སྟེ་ཡོད་ན་ཏེ་ནེ་སུ་སེལ་ཅོས་ཏོག། ཏེ་ནེ་ཏེ་སེལ་སོང་སྟེ་ཡོད་ན་ कितना सेल किया आपने, किस बैच का दवाई कितना कहाँ गया ཟེར་ཏེ་ངའི་པུ་ར་ཏེ་ན་དག་ས་མང་ཆེ་ཧ་ཏི་འུ་ནི་ཀ་ཌི་ཇི་ཊ་ལའིཛ་ཡོད་ཀྱག་ཡ་ལེ། डिजिटली वो लोग पूरा रजिस्टर मेंटेन करते हैं। ཏེ་ནེ་ཡང་ཧ་ཏི་ཆུན་ཆུན་ནི་ཀ་ཌིས་ཏེ་བོར་ར་ནོག་ཡ་ལེ། तो उसका पूरा चेक होता है ལེ་कि एंटीबायोटिक ཨི་ཟོ་ཅིག་ལེབ་ཏོག་ཙམ་ཞིག་བཙོང་ཏོག། ཏེ་वो होता है। दूसरा ཡང་ཁག་ཅན་ཅ་ལག་ཅིག་ཧེ་བིཊ་ཕོར་མིང་ཟེར་ནོག། जिन दवाइयों से आदत पड़ता है ལེ། ཏེ་ཏེ་ཨ་དད་པ་རེ་ཆ་མན་གུན་ནིད་མན་ཨིན་འགྲོ་ཡང་ཨེན་ཊི་སའི་ཀོ་ཊིག་ཌྲགས་ཨིན་འགྲོ་ཏེ་མང་པོ་ཡོང་ནོག་པ། ཏེ་ཚང་མ་མན་གུན་ལའང་पूरा बाज़ाब्ता उसका एक रजिस्टर मेंटेन होता है ལེ། མན་ཙམ་ཞིག་ལེབ་ཏོག कितना सेल हुआ और कितना क्वांटिटी उसके पास अभी अवेलेबल है ལེ། སོང་པ་སང་ पूरा हम लोग टैली करते हैं ལེ། ཙམ་ཞིག་མན་ལེབ་कितना सेल होता है और कितना उसके पास अभी अवेलेबल है। སོང་པ་སང་ཏེ་མན་གུན་པུ་ར་མ་ཧྲན་ཏེ་སི་ཊྲིག་ལི་མ་ནེ་ལེ་ཀར་གིལ་མི་སྐྱེ་ན་ཅེག་ཆ་ནོག་ཡ་ལེ། སོང་པ་སང་ཏེ་ནེ་ཨེ་ས་ལེ་གུན་དག་ས་ཚག་པ་ལེ་ནང་ཨི་ཟུག་མ་ནེ་ཧ་ཏི་ཞིག་ཀ་ནེ་མིས་ཡུས་ཆ་ཁན་ཅིག་དག་ས་ཚག་པ་མ་ཡོང་སེ་ཡ་ལེ། फिलहाल अभी तक तो नहीं है ལེ། ཏེ་ནེ་ཏེ་པུ་ར་སི་ཊྲིག་ལི་ངའི་མེན་ཊེན་ཅོ་ཏེ་ན་ངའི་ལེ་ནང་ཀར་གིལ་ལེ་ནང་ཙམ་ཞིག་ཧ་ཏི་ཡོད་དོ་ལེ། ཏེ་ཧ་ཏི་ཚང་མའི་ཀ་पूरा कैमरा, CCTV camera लगा हुआ है ལེ། ये सेंट्रल गवर्नमेंट का ऑर्डर आया था तो उसके बाद हमने पूरा इसको ये किया था ལེ། ལེ་ནང་ཀར་གིལ་མི་སྐྱེ་ན་ཏག་པོ་སིན་ཟེར་ཏེ། अभी अब लाइसेंस जिसको इशू होता है पहले हम लोग सीसीटीवी भी लगवाते हैं। फिर उसमें एक चेक लिस्ट में एक पॉइंट सीसीटीवी का भी आता है। ཁག་ཅན་ཅོས་ཏེ། ཁ་ས་ལེ། ཏེ་ནེ་ད་དང་དེ་རིང་ང་ཏང་སྤྱི་ཚོགས་སི་ནང་ང་གཞོན་ནུ་གུན་ནི་ནང་ང་ drug abuse, substance abuse ཟེར་ཁན་བོ་མང་པོ་རྒྱས་སེ་ནེ་ནོག། ཡོ་ང་ཏང་སྤྱི་ཚོགས་སི་ཚོད་ལྟ་ཆེན་མོ་ཞིག་གྱུར་ཏེ་ནོག། ཏེ་ནེ་ཉེ་ཞའི་ལས་ཁུངས་སི་ཕྱོགས་ནེ་ཨི་ང་ཏང་སྤྱི་ཚོགས་སི་ཨི་ལོབས་ངན་པ་བོ་རྒྱས་མི་ཅུག་ཅེས་ཏེ་ནེ་ཏེ་ན་ཙོགས་ལ་མ་ནི་རིགས་ཀ་གུན་ང་ཏང་ཉོགས་གྱུར་ར་ཕྲུ་གུ་གུན་ནི་ནང་གཞོན་ནུ་གུན་ནི་ནང་ཨི་བོ་ལེབ་མི་ཅུག་ཅེས་སི་ཕི་ཡ་ཉེ་ཞའི་ཕྱོགས་ནེ་ཡང་ལ་སེ་ཧྲུ་ལ་མཛད་ད་ནོག། ཉེ་ཞའི་ཨི་ནང་ཁག་ཅི་ཡོང་ནོག་ལེ། ཏེ་ནེ་ང་ཡང་དག་ས་ཨེན་ཀོཌ་ནང་ང་ཌིས་ཊྲིག་ནང་སི་ཊེཊ་ལེ་ཝེལ་ཉིས་ཀའི་མེམ་བར་ཨིན་ཡ་ལེ། ཨེན་ཀོཌ་ལེ་ཝེལ་ཌིས་ཊྲིག་ལེ་ཝེལ་ལེ་ན་ཚང་མ་མེམ་བར་ཡོང་ནོག་ལེ། ཧར་ཌི་པཱརཊ་མེནཊ་ནེ་ཡ་ལེ། ཀ་བོ་རི་ལེ་ཊེཌ་ཡོང་དེ་ཉམ་པོ། ཏེ་བས་ན་ང་ཡང་སི་ཊེཊ་ལེ་ཝེལ་ཌིས་ཊྲིག་ལེ་ཝེལ་ཉིས་ཀའི་ནང་ང་མེམ་བར་ཨིན་ལེ། ཏེ་བས་ན་ང་ཡང་ཨིན་ན་ ཟུག་ཨིན་ན་ཌྲག་རེ་གུ་ལེ་ཤན་ནི་སེག་ཤན་བེ་ན་ཀ་བེ་ན་ང་ཀེ་མིསཊ་གུན་ནི་ཀ་ནེ་ཨི་ལི་གལ་ལི་སྨན་ཅིག་བཙོང་མི་བཅུག་ཡ་ཧེ་བིཊ་ཕོར་མིང་ངི་སྨན་ཅིག་ཀ་བེ་ཨ་དད་ཆེན་ཆ་ཐ་ལ་ཏེ་བོ་ང་བཙོང་མི་བཅུག་ཅེས་སི་ཕི་ཡ། ཏེ་ནེ་ང་ཨིན་ན་ཉེ་རང་ཧན་ལ་ཏེ་ན་ཀ་བེ་ན་ཤེ་ཌུལ་ H1 ནི་ཌྲགས་གུན་ང་ཀ་བེ་ན་ཨ་དད་ཆ་ཅེས་སི་སྨན་ཚང་མ་སི་ཊྲིཀ་ལི་ང་མ་ནེ་ཏེ་བེ་ཀ་དགག་བྱ་བཏང་སྟེ་ཡོད་ཀྱག། ཏེ་ཀ་བོ་པི་རི་སི་ཀི་རིབ་ཤན་མེད་དེ་མི་བཏང་ཅེས། ཏེ་ནེ་ཏེ་བེ་ན་ང་ཧ་ཊི་ཀ་སི་ཊེམཔ་ཅིག་ཡང་བོར་ཏེ་ཡོད་ཀྱག་ཧར་ཧ་ཊི་ཀ་ཡ་ལེ། ཀ་བེ་ན་པི་རི་སི་ཀི་རིབ་ཤན་མི་གུན་ན་མི་མང་ས་ཏེ་བོ་རྒྱུས་ཡོང་ཅེས་མ་ཟ་རུ་རི་ནོག་ལེ། པི་རི་སི་ཀི་རིབ་ཤན་ཅིག་ཉེ་ཞའི་ཨ་ཀ་ཁྱེར་རད་ན་པི་རི་སི་ཀི་རིབ་ཤན་བེ་ཀ་ཧེ་བིཊ་ཕོར་མིང་ཡ་ཨེན་ཊི་བའོ་ཊིག་ཨིན་དུག། ཏེ་བེ་ཀ་ཨིན་ཧར་ཨ་ཟུག་གི་ཀ་པི་རི་སི་ཀི་རིབ་ཤན་ཀ་སི་ཊེམཔ་བཏང་དགོས་ས་ནོག་ལེ། ཌིས་པེན་སི་ཟེར་ཏེ་कि दवाई उनको दे चुके हैं ཟེར་ཏེ། བཏང་པ་སང་ཏེ་བོ་ཌིས་པེན་སི་ཌི་ཡ་ནང་བོ་དེ་གི་ཏེ་མ་ནེ་ཅི་ཆ་ནོག་ཟེར་ན་ལེ་ཨི་ཙོགས་སབ་སི་ཊེནས་ཨ་བིའུ་སི་ཡ་ཧེ་བིཊ་ཕོར་མིང་ངི་མ་ནེ་ན་ཤ་ཅོ་ཁན་གུན་ནི་ཨི་པི་རི་སི་ཀི་རིབ་ཤན་བོ་མིས་ཡུས་ཅོ་ཅེས་སི་ཅན་སི་ཨིན་ནོག་ཟེར་སེ་ཉིད་སྨན་ཅིག་བཏང་འགྲོ། སའི་ཀོ་ཊིག་ཌྲག་ཞིག་བཏང་འགྲོ་མ་ཧ་ལ་ལེ་ཨ་དད་ཆ་ཅེས་སི་སྨན་ཅིག་བཏང་འགྲོ། ཏེ་ཕི་ཡ་ཌིས་པེན་སི་སི་ཊེམཔ་བོ་བཏང་ཅེས་པོ་མ་ཁག་ཅན་ཅོས་འདུག་ང་ཧ་ཊི་ཚང་མའི་ཀ་ཡ་ལེ། ཏེ་བེ་ན་ང་ཨི་ཟུག་ཅིག་ཅིག་ཨིན་ནོག་ལ་ཞིག་ཏེ་བོ་ནོག་ཡ་ལེ། ཏེ་ང་ཨ་ཟུག་ཨིན་ན་ང་དག་ས་སི་ག་རེཊ་སི་མོ་ཀིང་ཨིན་ཏེ་བེ་ན་ང་མེམ་བར་ཨིན་ཡ་ལེ། ཏེ་བེ་ན་ང་ཡ་མན་ཌེ་ཊིའུས་ཌེ་ཝེ་ནས་ཌེ་གུན་ལ་ཏེ་ནེ་ཨ་ཟུག་གི་ང་ཡ་ཏེ་ཊིམ་བེ་ན་དུལ་ཏེ་ཧར་ཇ་ག་ཇ་ཧਾਂ་པེ་སྐུལ་ལེ་དུལ་ན་སི་ག་རེཊ་བཙོང་ང་མི་རུག་ག། སྐུལ་ལེ་100 སི་ཀོ་ཝེར་མི་ཊར་རེ་ཨན་ཌར་སི་ག་རེཊ་པུ་ར་བཙོང་ཉན་ན་མ་ནོག་ལེ། ཏེ་ནེ་ཏེ་ཙོགས་གུན་ཏེ་ནེ་ཁུ་ལ་སི་ག་རེཊ་མི་བཙོང་ཅེས་ལེ། ཏེ་ནེ་ཨ་བི་ཀུལ་ལིཕ་ཏོ་ཝེ་སེ་བི་བེན་ཧོ་ཅུ་ཀ་ཧེ་ལེ། UT ལ་དྭགས་ན་པུ་ར་བེན་ཨིན་ནོག་ལེ། ཏེ་ཙོགས་ཁག་གི་ནང་ང་གོ་མེན་ཊ་ནང་ཉམ་པོ་ང་ཏེ་ན་མེམ་བར་ཆ་ཅེས་པེ་ཇ་སེ་ཧམ་ལོག་एक तो रेगुलेशन ང་ར་པཱརཊ་པང་ཅོ་ནོག་ལེ། फिर इनके साथ भी हम लोग टीम बना के चलते हैं। ནས་རིན་ལེ། ཏེ་ནེ་ངེ་ཐུབ་ཞིག་རང་ང་ཏང་ལ་དྭགས་སུ་གཞུང་ང་སྟེ་ནང་ང་PMRU ཟེར་ཏེ་འཆར་གཞི་ཞིག་ད་ངེ་ཞེ་ལས་ཁུངས་དང་འབྲེལ་ཏེ་འགོ་འཛུགས་སོང་སྟེ་ནོག་མོལ་འདུག་པ། ཏེ་ནེ་འོ་ཏེ་སྐོར་ལ་ཞིག་མོལ་ལ་མཛད་ན། འོ་ཏེ་ནེ་ང་ཨིན་ན་Ladakh Price Monitoring and Resource Unit པོ་2022 སི་ནང་ང་ཏང་ཨིན་ན་གོ་མེན་ཊི་སི་ཀིམ་ཟུག་ཅོས་ཏེ་ནོག་ཡ་ལེ། ཅོས་པ་སང་འགོ་འཛུགས་ཅོས་ཏེ་ནོག་འགོ་འཛུགས་ཅོས་ཏེ་ནོག། ཏེ་བེ་ན་ང་ཏང་ཨིན་ན་ཇེ་སེ་དག་ས་ང་ཌྲག་ཌི་པཱརཊ་མེནཊ་ཨིན་ནོག། པུ་ར་ཨིན་ན་ཀོ་ལི་ཊི་ཅེག་ཅོ་ནོག་པ་ལེ། ང་ཏང་ཧ་ལ་མ་ནེ་ཀོ་ལི་ཊི་ཅེག་ཅོ་ནོག། दवाई में क्या है, कैसे कैसे रेगुलेट ཅོ་ནོག། ཏེ་ནེ་ཀ་ཟུག་མན་པོ་ང་ཏང་སེམ་པལ་ཀ་ལ་ནོག་ས་ར་རེ་གུ་ལེཊ་ཧོ་ཏེ། ལེ་ཀིན་གོ་མེན་ཊ་ན་ཨི་གེབ་པོ་ལུས་ས་པིན། སེན་ཊར་ནང་སི་ཊེཊ་གུན་ན་ཏེ་གེབ་པོ་ལུས་ས་པིན་ཀི་ཇོ་པྲའི་སེས་མ་ནེ་ཀ་ཏེ་མ་ནེ་པྲའི་སི་ཕོག་ཏེ་ཡོང་ནོག་པ་ལེ། ཟུག་པོ་རིན་པོ། རིན་པོ་ཧ་ལ་རིན་ཕོག་ཁན་པོ་ང་ཏང་ཏེ་བོ་ནང་ཨ་གེ་པི་ཆེ་ཆ་ད་མེད། ང་ཏང་རྒྱུས་མ་ནེ་ཆ་མི་རུག་ཧ་ལ། མ་སོང་པ་སང་ཏེ་ནེ་མི་ཆ་ཅེས་པེ་ཇ་སྟེ་ཏེ་ནེ་सेंटर को ये इन्होंने हर जगह ये एक ཨ་ཟུག་ཨིན་ན་ drug department का controlling authority བཏང་སྟེ उसके अंडर एक टीम बनाया है। ང་ཏང་ཨིན་ན་དག་ས་རིན་གུན་ནི་ཀ་ རིན་གུན་ཀ་ལྟ་ཁན་ན་ང་ཏང་ང་ཨིན་ན་ཨ་ཟུག་གསུམ་ཡོད་ཡ་ལེ། སི་ཊಾཕ་གསུམ་ཡོད། ཏེ་སི་ཊಾཕ་སང་ཀེ ये लोग फील्ड इन्वेस्टिगेटर हर दुकान पे जाके दवाई को चेक करता है और वो प्राइस को वो चेक करता है और प्राइस में भी जो प्राइस उस पे རིན་པོ་ཨ་ཀ་ཆ་པའི་སོང་ཏེ་ལེ། འོ་ཏེ་བེ་ནང་གབ་ལ་ཡོང་འདུག་ལེ། ཡོངས་པ་སང་ཏེན་ཏེ་བོ་ཧམ་ལོག་ང་ཡེ་ཅི་ཅོ་ནོག་ཟེར་ན་फिर जिसमें उसको प्राइस को ཁོང་ལ་ཨ་ཟུག་མཐོང་ཨ་ལེ་རིན་བེ་ན་ཨ་ཟུག་ཅོས་ཏེ་འདུག་མ་མཐོང་ཅོས་ཏེ་འདུག་བསམ་ན་ཏེ་ནེ་ཏེ་བོ་सैंपल लेके वो आगे सेंटर को इन्फॉर्म करते हैं ले। ཏེ་ནེ་वो मैन्युफैक्चरर से वो सारा हुआ होता है कि रिटेलर को पता नहीं होता है ले। डिस्ट्रीब्यूटर डीलर སུའང་རྒྱུས་ཡོང་མ་ནོག། མེད་ཅེས་པེ་ཇ་སྟེ་སེན་ཊར་ལ་ཏེ་ནེ་ཁོ་ནེ་ཨ་ཟུག་ཅོ་ནོག་ཡ་ལེ། སེན་ཊར་ལ་ཨིན་ཕོརམ་ཅོ་ནོག། फिर वहाँ से वो आगे मैन्युफैक्चरर को ये करते हैं ले। ཏེ་ནེ इसमें ང་ཏང་ཨིན་ན་ price monitoring है, एक तो प्राइस का देखते हैं ले, दूसरा अवेलेबिलिटी ले। དག་ས་མན་ཁག་ཅན་ཅིག་जैसे लेना ཐོབ་པ་མེད་ན वो भी इनको ये इन्फॉर्म कर सकते हैं ले हमारे थ्रू, वरना ये लोग डायरेक्ट भी इन्फॉर्म कर सकते हैं। इनका ऐप है ले, फार्मा सही दाम ཟེར་ཏེ। अगर आप इसमें आप अपना दवाई का दुकान पे बैठ के आप फार्मा सही दाम ऐप को डाउनलोड ཅོས་ཏེ་ན་ཡ་ལེ། མ་ནེ་རིན་གོ་ མ་ནེ་འོ་སོ་བདེན་པའི་འོ་ཉེ་རང་ཅབ་མ་ནེ་ཨ་ན་བྲེན་མིང་པོ་བཏང་སྤ་ལེ་སོལ་པོ། ཏེ་ནེ་ཏེ་སོལ་པོའི་རིན་པོ་ཨི་ཟོ་ཅིག་ཡོང་དགོས་ཟེར་ཏེ་ཉེ་རང་ཅབ་पता चला। अगर वो आपको शिकायत भी दर्ज करना है तो आप डायरेक्ट शिकायत भी दर्ज कर सकते हैं। ཉེ་རང་ as a customer ཤུགས་ཞུ་ཡང་བཏང་ཉན་ཅེས་ཡོད་ཀྱི་ཨེབ་པེ་ན། ཀ་ས་ཀ་ས་ནས་རིན་བ་ནོ་ལེ། ཏེ་ནེ་ངེ་ཏུ་ང་ཏང་རྒྱ་གར་རི་ནང་ལ་ང་ཏང་རྒྱལ་ཁབ་བི་ནང་ ཕྲུ་གུ་ཆུང་ངུན་ལ་དེ་ནེ་ཁོག་སྨན་མ་སལ་ཟེར་ཏེ་ཡང་ང་ཏང་སར་ཀུ་ལར་ཅིག་བིང་བ་ཧ་ལ་ལེ་ད་བཀའ་ཁྱབ་ཅིག་སྤེལ་ལ་མཛད་པ། དེ་ན་ཙོགས་ལ་ང་ཏང་ལ་དྭགས་སི་ནང་ངང་སྨན་ཁ་ཅིག་གི་ནང་ང་ཏང་སྨན་དེ་སྤུས་ཀ་གུན་རྒྱལ་ལ་མེད་དེ་སྤུས་དག་པོ་མེད་མཁན་སོང་སྟེ་ང་ཏང་གཞུང་གི་ཕྱོགས་ནེ་དེ་ཟུག་སར་ཀུ་ལར་ཕིང་ང་མཛད་དེ་ཨིན་ནོག་ག། ཡང་དེ་ཕིང་ཅེས་སི་དབང་ཆ་བ་ངེས་ཤ་ཡོད་དེ་ནོག་པ། དེ་ཙོགས་སི་གནས་སྐབས་ཅིག་བྱུང་སྟེ་ཨིན་ནོག་ག་ལེ། ད་ང་ཡང་ཅི་ཡོད་ཀྱག་ཟེར་ན་ཡ་ལེ། ཨོ་ལེ། དག་ས་སེན་ཊར་རི་པུ་ར་CDSCO ཟེར་ནོག་པ་ཡ་ལེ། ཨ་ས། སོང་པ་སང་དེ་ནང་ང་ཇེ་སེ་ང་ལེ་ནང་ང་སྨན་ཅིག་ཕེལ་ཆ་ན་ཧམ་ལོག་སེན་ཊར་ཀོ་ཨིན་ཕོརམ་ཅོ་ནོག་ཡ་ལེ། ཨ་ས། དེ་ན་ཙོགས་ལ་ཧར་སི་ཊེཊ་ནེ་སེན་ཊར་ཀོ་ཨིན་ཕོར་མེ་ཤན་ཨ་ས། ཇ་ཏ་ཧེ། ཨ་ས། ཨུས་ཀ་པུ་ར་ཌྲག་ཨེ་ལརཊ་པོ་ཡ་ལེ་ང་ཡང་པུ་ར་སར་ཀུ་ལེཊ་ཆ་ནོག་ཡ། ཨ་ས། कहीं पे भी फेल होता है, वो किसी पार्ट ऑफ इंडिया में कहीं का जगह जी का फेल छे ना, वो पूरा ང་ཡང་ལེབ་བ་ནོག་ལེ། हर स्टेट और हर यूटी को पहुंचता है वो। སོང་པ་སང་ང་ཡི་ཏེ་བོ་पूरा एक हम लोग हर महीने एक ड्रग अलर्ट ཕིང་ང་ནོག་ལེ། ང་ཡི་ཀར་ཇ་ག་སྨན་ཅིག་ཕེལ་སོང་སྟེ་ཡོད་ན་སབ་སི་ཊེན་ཌར་བིང་སྟེ་ཡོད་ན་ཏེ་སབ་སི་ཊེན་ཌར་བིང་ཁན་ནི་རི་པོརཊ་པོ་ཚང་མ་ང་ཡང་ལེབ་བ་ནོག་ལེ། वो इसी तरह वो हर स्टेट को जाता है। जैसे ང་ཏང་ལེ་ནང་ནེ་སྨན་ཅིག་ཕེལ་སོང་སྟེ་ཡོད་ན་ཏེ་བོ་ཧར་ཇ་ག་ལེབ་བ་ནོག་ཁག་གུན་ན་ང་ཏང་ཁག་གུན་ན་པུ་ར་པ་ཏ་ཆ་ནོག་ལེ། ཏེ་ན་ཙོགས་ལ་ཡང་ཇ་ག་ཞིག་ཡ་ཕེལ་སོང་སྟེ་ཡོད་ན་ཏེ་བང་པུ་ར་ང་ཏང་ཨིན་ཕོར་མེ་ཤན་ལེབ་བ་ནོག་ལེ། ཏེ་ན་ཙོགས་ལ་ང་ཡི་པུ་ར་ཏེ་ཨིན་ཕོར་མེ་ཤན་བོ་ཀམ་པའིལ་ཅོས་ཏེ་ང་ཡི་ཌྲག་ཨེ་ལརཊ་ཏེ་ཀ་ཕིང་ང་ནོག་ལེ། ཏེ་ཌྲག་ཨེ་ལརཊ་པོ་མེན་མེན་ཇ་ག་གུན་ལ་ང་ཡི་སར་ཀུ་ལེཊ་ཅོ་ནོག་ལེ། ཀེ་མིསཊ་གུན་ལ་ཅོ་ནོག་ལེ། ཏེ་ནེ་ང་ཏང་གོ་མེནཊ་ཀར་གིལ་ཨིན་ཌོ་ལེ་ཨིན་ཌོ་ཌའི་རེག་ཊར་CMO MS ཚང་མ་ང་ཏང་སར་ཀུ་ལེཊ་ཅོ་ནོག་ཡ་ལེ། ཏེ་བོ་ནང་ཉམ་པོ་དང་ང་ཏང་ཏེ་ཀཕ་སི་རབ་བི་ཟུག་པིན་ཁན་མ་ང་ཡ་ལེབ་ལེ། ཏེ་ནེ་ང་ཏང་ལེ་ནང་ང་ལེ་ཀར་གིལ་མི་སྐྱེ་ན་ཅེག་ཅོས་ཏེ་ང་ཏང་ཏེ་ཀ་བེ་ན་ཀོན་ཊ་མི་ནེ་ཤན་དུག་པིན་ཌའི་ཨི་ཐི་ལིན་གི་ལའི་ཀོལ་ལེ། ཏེ་བོ་ང་ཏང་ལེ་ནང་ང་དག་ས་ཨ་ཝེ་ལེ་བལ་མི་རུག་ལེ། དག་ས་ཚག་པ་མི་རུག་ལེ། ཏེ་ནེ་ཏེ་ནང་ནེ་ང་ཡི་ཏེ་བོ་ཟུག་ཅོ་ལ་ཕི་ཡ་ང་ཡི་སེམ་པལས་ཡང་ཀལ་པིན་ཡ་ལེ། ཏེ་ནེ་ཨུས་མེ་ཨ་བི་ཏག་ཏེ་ཙོགས་མ་ནེ་མ་བིང་ཡ་ལེ། ང་ཏང་ཨི་ཟུག་ཀོན་ཊ་མི་ནེ་ཤན་དུག་ཟེར་ཏེ་མ་བིང་། ཏེ་ནང་ནེ་ང་ཡི་སེན་ཊར་ནེ་ཨེཌ་ཝའི་ཟ་རི་བིང་སྟེ་བེ་ན་ཏེ་བ་ང་ཡི་སར་ཀུ་ལེཊ་ཅོས་པིན་ལེ། གོ་མེནཊ་ནང་པ་རའི་ཝེཊ་ནང་། ཏེ་ནེ་ང་ཡི་ལེ་ཁོ་རང་ནེ་ཡང་ང་ཡི་ར་ཌི་པཱརޓ་མེནཊ་ཏེ་ཨི་ཀ་ནེ་ཨེཌ་ཝའི་ཟ་རི་ཨི་ཤུ་ཅོས་པིན་ཡ་ལེ། ཏེ་བ་ང་ཡི་སར་ཀུ་ལེཊ་ཅོས་པིན། ད་གལ་ཏེ་སྐབས་ཏོ་སྨན་ཅིག་གི་ནང་ང་ང་ཏང་ཚད་པོ་ཏེ་ན་འདྲ་འདྲ་ཡོད་མེད་ཁན་ཅིག་ང་ཏང་ད་ང་ཏང་ལ་དྭགས་སུ་མ་ནེ་ཀ་ནེ་ཀ་མ་ནེ་ས་ཆ་མ་ཀྲམས་ཏེ་ཡོད་ཁན་ཅིག་ཨིན་ནོག་པ་ལེ། ཏེ་ཐག་རིང་ཚག་པ་ལེབ་སྟེ་ཡོད་ན་ཏེ་ནེ་ངེ་ཞ་ཏེ་ཡོད་ཀ་བཀག་སྡོམ་པོ་ཀ་ཟུག་སལ་ཉན་ན། ངེ་ཞའི་ཌི་པཱརཊ་མེནཊ་ཏི་ཡན་ལག་རིགས་ཡོད་དེ་ནོག་ག་ལེ། ཀ་ནེ་ཀ་རུ་ཡོད། ཡན་ལག་ཀ་རུང་ཚ་མེད་ཀྱག་ཡ་ལེ། དག་ས་ང་ཏང་ལེ་ཀར་གིལ་ཉིས་ཀའི་ནང་མེན་མེན་ཨོ་ཕི་སེས་གུན་ཨིན་ནོག། ཏེ་ནེ་ང་ཏང་དག་ས་ཝཊས་ཨེཔ་གུ་རུབ་ཅོས་ཏེ་ནོག་ལེ། ཝཊས་ཨེཔ་གུ་རུབ་ཅོས་ཀར་གིལ་ལེ་ཁོ་རང་གུ་རུབ་ཨིན་ནོག་ལེ་ཁོ་རང་གུ་རུབ་ཨིན་ནོག། ཏེ་ན་ཙམ་ཞིག་ལའི་སེན་སི་ཡོད། ཏེ་བོ་ང་ཏང་ཨེཌ་ཅོས་ཏེ་ནོག་ཡ་ལེ། ཅོས་པ་སང་དེ་རིང་པ་རའི་ཝེཊ་ཅིག་ནེ་སྨན་ཅིག་ཕེལ་ཆ་ན་ང་ཏང་ཅབ་ཨ་ན་གུ་རུབ་པེ་ན་ཏང་སྤ་སུ་ལ་ཨ་ཝེ་ལེ་བལ་ཡོད་ཟེར་སྤ། ཏེ་ཀན་ཨ་ཝེ་ལེ་བལ་ཡོད་ན་ཏེ་ནེ་ང་ཡ་སོང་སྟེ་མ་ནེ་འགྲིག་ག་མ་ནོག་ལེ། སོང་སྟེ་ཏན་ཏན་ན་ཇ་གི་ཀ་ནེ་སྨན་བོ་སིས་ཅོས་ཏེ་ཁྱོངས་ཏེ་ཏེ་ནེ་ང་ཡ་ཨ་གི་པྲོ་སི་ཇར་ཅོ་ནོག་ལེ། ཀ་ས་ལེ། ཀ་ས། མེམ་ལེ་ཏེ་ནེ་ད་སྟིང་མཇུག་པེ་ཀ་ངེ་ཡོད་ཞུན་པ། མེམ་ལེ་རང་ཏེ་ནེ་ལ་དྭགས་ཕར་མ་སི་ཀའུན་སིལ་ལི་རེ་ཇིས་ཊར་བཞུགས་ཏེ་ནོག་པ། ཏེ་ནེ་ཨི་ཐོག་པེ་ཀ་ངེ་རང་ཨི་ཁག་པོ་ཅི་ཡོད་ཏེ་ནོག། འོ་ཏེ་སྐོར་ལ་ཞིག་མོལ་ལ་ཙམ། འོ་ལེ་འོ་ལེ། ཏེ་བེ་ན་ང་ཨི་ཡོད་ན་ལ་དྭགས་ཕར་མ་སི་ཀའུན་སིལ་ལི་ན་དག་ས་ང་ཨེ་ཛ་ཨ་རེ་ཇིས་ཊར་ཨིན་ཡ་ལེ། ཏེ་བེ་ན་ང་ཏང་ཨིན་རེ་ཇིས་ཊྲེ་ཤན་ཅོ་ནོག་ལེ། དག་ས་ཕར་མ་སིསཊ་ཞིག་ཨ་བོ་ནེ་སིལ་ཏེ་ཡོང་ངད་ན་དག་ས་ཚག་པ་ང་ཏང་མེ་ཌི་ཀལ་ཨ་སིས་ཊེནཊ་གུན་ལའང་ལོ་གཅིག་ཊའིམ་བའུནཌ་གོ་མེནཊ་ཏེ་ཏང་སྟེ་ཏེ་བེ་ན་ཅོས་ཏེ་ནོག་ཡ་ལེ། ཨན་ཌར་སེག་ཤན་32C ན་ཡ་ལེ། ཏེ་བོ་ལོ་གཅིག་ཊའིམ་བའུནཌ་ཏེ་ན་ཁོང་ལ་ཅོ་གོ་ཤེས་པིན། ཏེ་བོ་ངའི་པུ་ར་ལག་བག་800་ཀེན་ཌི་ཌེཊ་ཞིག་ངའི་ལོ་གཅིག་གི་ནང་རེ་ཇིས་ཊྲེ་ཤན་ཅོས་པིན་ཡ་ལེ། ཏེ་དག་ས་ཏེ་སྟིང་ནེ་ངའི་པོར་ཊལ་ལའང་ཌེ་ཝེ་ལོབ་ཅོས་པིན་ལེ། ཡ་ན་ལ་དྭགས་ཕར་མ་སི་ཀའུན་སིལ་ལ་སུ་ཞིག་སི་ཊུ་ཌེནཊ་ཞིག་ཨ་བོ་ནེ་སིལ་ཏེ་ཕར་མ་སིསཊ་ཞིག་ཅོས་ཏེ་ཡོང་ང་དུག། ཌི་པི་ལོ་མ་ཡ་ཌིག་རི་ཅོས་ཏེ་ཡོང་ང་དུག། ཏེ་ངའི་ཕར་མ་སི་ཀའུན་སིལ་ནང་ང་ཏང་ལ་ཞིག་ཅི་ཨན་ཌར་སེག་ཤན་42ན་ཡོང་ནོག་ལེ། ཕར་མ་སི་ཨེཀཊ་ན་कि जो भी अगर लेना प्रैक्टिस ཅོ་ཅེས་ཨིན་ན་ལེ་པ་རའི་ཝེཊ་ཡ་གོ་མེནཊ་ན་वो रजिस्टर्ड होना चाहिए from the state pharmacy council ཡ་ལེ། ཏེ་ཕི་ཡ་སུ་ཞིག་ཨ་ནེ་སིལ་ཏེ་ཡོང་ན་ཁོང་རེ་ཇིས་ཊར་ཡོང་གོས་ནོག། ཏེ་དག་ས་ང་ཏེ་རེ་ཇིས་ཊར་རང་ཨིན་ལེ། ཏེ་བེ་ན་ངའི་རེ་ཇིས་ཊྲེ་ཤན་ཧན་ལ་ཨོཕ་ལའིན་ནེ་མེད་པིན། དག་ས་ང་ཏང་པོར་ཊལ་ན་ནིང་ཌེ་ཝེ་ལོབ་ཅོས་ཏེ། ཏེ་བེ་ན་དག་ས་ངའི་རེ་ཇིས་ཊྲེ་ཤན་པོར་ཊལ་ལི་ཐྲུ་ངའི་ཅོ་ལེ། ཀ་ས་ལེ། ཏེ་ཨིན་ན་རེ་ཇིས་ཊར་ཅོ་ཨིན་སམ་ན་ཏེ་ནེ་ladakhpharmacycouncil.com ཨིན་ན་སོང་སྟེ་ན་ངེ་ཞེ་ཏེ་ན་སབ་མིཊ་ཅོ་ན་ཏེ་ཡ་ནོག་ཨེབ་ལི་ཀེ་ཤན་ཏེ་བཱ་ཀི་ཕོར་མ་ལི་ཊིས་ཡང་ཡོད་ཀྱག་ལེ། ཀ་ས་ལེ། ཏེ་བོ་ཨ་གེ་ཅལ་ཏ་རེ་ཏེ། ཀ་ས་ལེ། ཀ་ས་མེམ་ནཱས་རིན་བཱ་ནོ་ལེ་ཏེ་ངེ་རང་ཨེ་སིས་ཊེནཊ་ཌྲག་ཀོན་ཊྲོལ་ལར་ལེ་བཞུགས་ཏེ་ནོག། ཏེ་ནེ་དེ་རིང་ང་ཞེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕྱོགས་ནེ་སྤོཊ་ལའིཊ་སྒྲིག་རིམ་གསན་ཅེས་ལ་ཕུལ་ཨིན་ཡོད་ཁན་བེ་ན་ངེ་རང་ཐུགས་ས་མཛད་དེ་ངེ་ཞེ་ལས་ཁུངས་དང་ངེ་ཞེ་ཕྱག་ལས་གུན་ནི་སྐོར་ལ་ཞིབ་གསལ་མོལ་ལ་མཛད། ངེ་རང་ཐུགས་རྗེ་ཆེ། ཇུ་ལེ། ཇུ་ལེ།